ສະຫວັດດີຄັບຜົມ ສະຫວັດດີທັກທາຍເນາະ ສະບາຍດີ ສະບາຍດີສູ່ຜູ້ສູ່ຄົນເນາະ. ວັນນີ້ມາເຈີກັນອີກແລ້ວພີ່ນ້ອງ ທີ່ຕະຫຼາດ. ຊ່ວງນີ້ໃກ້ຈະປີໃໝ່ແລ້ວເນາະ ອີກ 2 ວັນກໍສິ້ນເດືອນພິຈາແລ້ວ ແລ້ວກໍທັນວາກໍຈະມາແລ້ວພີ່ນ້ອງ. ເຮົາມາສຳຫຼວດວ່າຕະຫຼາດນີ້ເພິ່ນເຮັດເສັດແລ້ວ ຫຼັງຈາກທີ່ໂດນຝົນຖະຫຼົ່ມໄປ ພາຍຸເຂົ້າ ຊ່ວງພາຍຸແຮງໆນີ້ພີ່ນ້ອງ ທຳໃຫ້ເລະ. ພໍ່ຄ້າແມ່ຄ້າກໍເລີ່ມທະຍອຍມາເປີດຮ້ານກັນຕາມປົກກະຕິແລ້ວ ເພາະວ່າມັນໃກ້ຈະປີໃໝ່ແລ້ວເນາະພີ່ນ້ອງເນາະ. ເມື່ອທີ່ເຫັນແລ້ວນີ້ ແຕ່ລະຮ້ານນີ້ ມາຈັດໃໝ່ທຳໃໝ່ກັນ ເພາະວ່າມັນໂດນຝົນຖະຫຼົ່ມມາ. ໃຊ້ເວລາເດືອນກວ່າໆ ພີ່ນ້ອງ ກໍຊິໄດ້ກັບມາຄ້າຂາຍກັນແບບເໝືອນທີ່ເຫັນນີ້ແຫຼະເນາະ. ບັນຍາກາດເຢັນ ຢູ່ກຸງເທບນີ້ອາກາດເຢັນໆ ພີ່ນ້ອງ ເຢັນດີ. ຊ່ວງເຊົ້າໆນີ້ກໍຢູ່ປະມານ 20 ອົງສາເນາະ ແລ້ວກໍສັກ 4-5 ໂມງ ເຫັນມັນບອກກໍປະມານສັກ 23 24 ປະມານນີ້ ເຖິງ 25 2-3 ທຸ່ມໄປກໍຈະໜັກຂຶ້ນມາອີກລອບໜຶ່ງເນາະພີ່ນ້ອງ. ມື້ນີ້ກໍມາຖ່າຍບັນຍາກາດຊ່ວງບ່າຍໆເນາະ ປະມານບ່າຍ 2 ເກືອບບ່າຍ 3 ເບິ່ງບັນຍາກາດ. ອັນນີ້ກໍຄົນມາໃຊ້ຄົນລະເຄິ່ງກັນຫຼາຍເນາະ ບັນຍາກາດ ຜູ້ຄົນກໍມາກິນເຂົ້າກິນຫຍັງກັນຫຼາຍ ພີ່ນ້ອງເຫັນນີ້ ເພາະວ່າຊ່ວງນີ້ໃຊ້ຄົນລະເຄິ່ງກັນ ຊື້ກັບເຂົ້າກັບນ້ຳກັນສະບາຍເລີຍ ພໍ່ຄ້າແມ່ຂາຍເນາະ. ສ່ວນທີ່ເຫັນຢູ່ໃນຕູ້ກະຈົກນີ້ ເຂົາຈັດຢູ່ ອັນນີ້ເປັນສິນຄ້າຂອງປະເທດຍີ່ປຸ່ນເນາະ ເປັນສິນຄ້າມືສອງ ລໍເພິ່ນຈັດເສັດລະ ສັກມື້ເພິ່ນເຮັດແລ້ວ ດຽວເຮົາຊິໄປຖ່າຍໃຫ້ເບິ່ງນະພີ່ນ້ອງເນາະ ຊິໄປຖ່າຍວ່າສິນຄ້າມັນມີຫຍັງແດ່ນີ້. ພະນັກງານເພິ່ນກຳລັງຈັດກັນຂຸ້ນຂ້ຽວມາກເລີຍນີ້ ເໝືອນທີ່ເຫັນນີ້ນະ ເປັນສິນຄ້າຕ່າງໆ ສິນຄ້າສວຍງາມນີ້ ສິນຄ້າມືສອງຈາກປະເທດຍີ່ປຸ່ນນະພີ່ນ້ອງ. ນີ້ລະ ມາຖ່າຍໃຫ້ເບິ່ງ ບັນຍາກາດ ມາຖ່າຍໃຫ້ເບິ່ງນິດໆໜ້ອຍໆເນາະພີ່ນ້ອງເນາະ. ບັນຍາກາດທີ່ຕະຫຼາດ ກໍຊ່ວງນີ້ ເດືອນນີ້ ແລ້ວກໍເດືອນໜ້າກໍຈະຄຶກຄື້ນນິດໜຶ່ງເນາະ ເພາະວ່າມັນໃກ້ຊິປີໃໝ່ແລ້ວ ຄົນກໍເລີ່ມຈັບຈ່າຍໃຊ້ສອຍຊື້ຂອງ ຕຽມກັບບ້ານ ຝາກຍາດ ຝາກພີ່ຝາກນ້ອງເນາະພີ່ນ້ອງເນາະ ວ່າປີໃໝ່ຕ້ອງກັບພູມລຳເນົາກັນແຕ່ລະຄົນນະນະ. ນີ້ລະຄັບ ມາຖ່າຍບັນຍາກາດຕະຫຼາດໃຫ້ເບິ່ງ ຊ່ວງວັນສຸກເນາະ ວັນສຸກທີ 28 ນະ. ແລ້ວເນາະພີ່ນ້ອງເນາະ ຈັ່ງໃດກໍຝາກກົດໄລກົດຕິດຕາມໃຫ້ແດ່ເດີພີ່ນ້ອງເດີ. ສະຫວັດດີຄັບ ສະບາຍດີ.